ደገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ አትሌኮ አክባር ቀድም እግልኩም ወሰልፌ ለዐባይ ርእሱም። ሜርሐት ድወል እብ መናሰበት ዒድ ሕርየት ኤረትርያ ልእኮታት አሰናይ ነድአው። ሰፋረት ኤረትርያ ወዲፕሎማሲን ዲብ አቶብያ ዒድ ሕርየት እብ ነያረት ዐየደው። እብ መዓወነት ኤረትርዪን ወውላድ ኦስትርያ እግል 52 ጅና ፍንቲት ዐመልየት ገብአት። ቻይና፣ አሜሪካ ለቀደመቱ ዐሚም እቅትሳድ ኢንዶ ፓሲፊክ ለሀደፉ ይማም ትቃወመት። ሩስያ፣ 95 ምእታይት መንጠቀት ሉሃንስክ ናይ ዩክሬን ክም ጸብጠት ውዛረት ድፋዕ ሩስያ አከደት። ደግሽ ሱርያ ሐል ሲያሲ እግል ልርከብ እብ ደንጎበ እሊ ወርሕ እጅትማዕ ክም ገብእ ተአመረ። አርእስ አክባር ታብዖ ጸናሕኩም፣ ሐዜ ዲብ ተፋሲሉ። ሜርሐት ኢጣልያ፣ ፍልስጢን፣ ቻይና ወፌደሬሽን ስዊዝ እብ መናሰበት 31 ሰነት ዒድ ሕርየት ዲብ ሕኩመት ወሸዐብ ኤረትርያ ልእኮታት አሰናይ ነድአው። ርኢስ ጅምሁርየት ኢጣልያ ሴርጆ ማታሬላ፣ ርኢስ ፍልስጢን መሕሙድ ዐባስ፣ ርኢስ ጅምሁርየት ቻይና ሺ ጂንፒንግ ወርኢስ ፌደሬሽን ስዊዝ ኢግናዝዮ ካሲስ እተ ነድአወ ልእከት፣ እግል ርኢስ ኢሳያስ አፈወርቂ ዓፍየት ታመት ወሰርገል ሽቅል፣ እግል ኤረትርያ ወሸዐባ ህዬ ረህየት ወመትቀዳም ተምነው። ርኢስ ሴርጆ ማታሬላ እንደ አትላ፣ ፍንጌ ክለ ለጀሀት እበ ገብእ ህድግ ሐዲስ ናይ መዓወነት መጃላት እግል ለህለ ሰእየት ክምሰልቡ ሸርሐ። ርኢስ ሺ ጂንፒንግ እብ ስሜቱ ወስሜት ሕኩመት ወሸዐብ ቻይና እተ ነድአያ ልእከት፣ ፍንጌ ቻይና ወኤረትርያ ዕላቀት እስትራተጅየት ወሸራከት ክም ህሌት እንደ ሐበራ፣ ክሎት ለሸዐብ ወድወል እታ ነፍዕ ደረጃቱ እግል ልትወቀል ምራድ ወመዳላይ ክምሰልቡ አከደ። ሰፋረት ኤረትርያ ዲብ አቶብያ ዳይም ወኪል እትሓድ አፍሪቃ ወሙፈወድየት እቅትሳድ አፍሪቃ ምስል ኤረትርዪን ስካን አቶብያ እንደ ተዓወነው ዲብ ዒድ ሕርየት እብ ገማለት ዐየደው። እሊ ለከስስ ተቅሪር ብና፣ ተፋሲል ሄነ ምን መሐመድ እድሪስ መሐመድ። ሰፋረት ኤሪትርያ ዲብ አትዮጵያ፣ ዳይም ወኪል እትሓድ አፍሪቃ ወመፈወድየት እቅትሳድ አፍሪቃ ምስል ኤሪትርይን ስካን አትዮጵያ እንደ ተዓወነው፣ እብ መናሰበት 31 ዒድ ሕርየት ኤሪትርያ ጋምል ዒድ ዐየደው። ዲበ ሐበና ሕር ሕርያና እበ ትብል ስቅራት ዲብ ዮም 21 ማዮ ዲብ ምግብ መዲነት አዲስ አበባ ዲበ ሀላ ሜዳን ምስንዮት ለገብአ ጋምል ዒድ፣ ሰብ መዝ ሕኩመት አትዮጵያ፣ ዲብ አዲስ አበባ ለመርከዞም ዲፕሎማሲይን፣ መስኡሊን እትሓድ አፍሪቃ ወመፈወድየት እቅትሳድ ዲበ አፍሪቃ፣ ክምሰልሁመ እብ አላፍ ለልትዐለቦ ኤሪትርይን ሻረከው። መስኡል ሽኡን ተንፊዝየት ሰፋረት ኤሪትርያ ዲብ አትዮጵያ ወዳይም ወኪል ዲብ እትሓድ አፍሪቃ ወመፈወድየት እቅትሳድ አፍሪቃ አሰይድ ብንያም በርሄ ዲበ ቀደመየ ከሊማት፣ ኤሪትርያይ ዲበ ሀላ ለህሌ እግል 24 ማዮ እብ ገማል ለዐይዶ እቱ ለህለው ሰበብ፣ ምስለ ሕርየት እግል አምጽኦት ወስያደታ እግል አድመኖት ለትዳፈዐ ቅያስ ለአለቡ እስትሽሃድ ለትትመጣወር ደውለት እግል ብንየት፣ ገለዱ እግል አትሐዳስ ክምሰልቱ እንደ ሸርሐ፣ ኤረትርያ ምስል አትዮጵያ ወብዕድ ድወል ቀር አፍሪቃ ለአስተብዴቱ ናይ ሰላም ወምስንዮት በራምጅ ዲብ መዓወነት ወሸራከት ክለ አፍሪቃ እግል ጠወሮቱ ዶራ ወመዓወነታ እግል ተአተላሌ ክምሰልቱ አከዳ። ዲብ ውዛረት ኻርጅየት አትዮጵያ ጀነራል ዳይሬክተር ሽኡን አፍሪቃ ሰፊር ፍስሐ ሻውል እግል ሕኩመት አትዮጵያ እንደ ወከላ፣ ዲበ ቀደመየ ከሊማት፣ ፍንጌ ኤሪትርያ ወአትዮጵያ ለተአንበታ ሄራር ሰላም ወምስንዮት ገጽ ግራ ለለቀብል ክምሰል ኢኮን እንደ ወደሐ፣ እበ ትወቀለት ሸራከት፣ ምስንዮት ወመዓወነት ዲብ ዐማር ወዐቦት እግል ዋለዮቱ ዝያደት ክምሰል ልትከደም እቱ ሸርሐ። ለመናሰበት፣ እግል ሕሽመት አምዕል ሕርየት እበ ለርኤ ምን ኤሪትርያ ለጌሰት ፍርቀት ዓዳት እበ አቅረበቱ በራምጅ፣ ክምሰልሁመ ዕፌ ዓዳት በህለት ለበብስ ስወር ወነቁሽ ስርጉይ ዐላ። አምበል እሊማ፣ ክምሰል ክፋል ናይለ እሕትፋል ትልህያ ኩረት እግር ፍንጌ ፍረቅ ኤሪትርይን ሽባን ክምሰል ገብአ፣ ምን ሰፋረት ኤሪትርያ ለበጽሐተነ ሐብሬ አትአመረት። 31 ሰነት ዒድ ሕርየት ኤረትርያ ሐበና ሕርያና እባ ትብል ስቅራት እብ ደረጀት አቅሊም ግብለት ማለ 22 ማዮ ዲብ ስታድዮም መዲነት መንደፈራ ተዐየዳ። እት ሓክም አቅሊም ግብለት አሰይድ ሀብተአብ ተስፋጽዮን ዲብ ምግብለ ስታድዮም ለዳሌት ሽዕለት ለአብርሀ እታ ወለአንበታ በርናምጅ እብ ናይ ዓዳት ወፈን በራምጃት ጋምል ዐላ። አሰይድ ሀብተአብ እተ ቀደመየ ከሊመት፣ ሸዐብ ኤረትርያ ዋይዲባት ድቁባም ለትነዘዐ ምነ ሐቅ እብ ቅልጭሙ ወሕር ሕርያኑ ክም አከዳ ወእብ ገበይ ቃኑን ክም አድመና እንደ ሐበራ፣ ናይ እቅትሳድ ወእጅትማዕየት ዐቦት እግል ለአክድ መቅደረቱ እንደ አተረዳ ወአፍረዮቱ እንደ አደቀበ ከድም ክም ሀላ ሸርሐ። ርኢስ ልጅነት ዐያድ አሰይድ አብርሃም ዮሐንስ፣ እለ አምዕል ቃልየት እግል ትግመል እብ ደረጀት አቅሊም ዲብ ሸባብ ለተንከበ በራምጃት ልሰርገል ክም ጸንሐ እንደ ሐበረ፣ ምን ጀብሀት ሐርብ ካቲማ ለትበገሰት ዲብ ሐምስ ሙዴርየት ዝያረት ለወዴት ሹዕለት ሕርየት ፍንቲት ወገማለት አምዕል ክምሰል ዐለት እተ ሐበረ። በራምጃት ዒድ እብ ደረጀት ሙዴርያት ዲብ ሽብህ መዳይን ወእዳራት ደዋይሕ ወደገጊት እብ ነያረት ወመሻረከት ሸዐብ ዛይደት ልሰርገል ክምሰል ሀላመ አትአመረ። ዲበ ዒድ ዕፈ ደረሳ፣ ስስዒት ቆምያት፣ ሐልየት ወፈራሰት ለለአርኤ ድራማ ቅዱም ዐለ። 31 ሰነት ዒድ ሕርየት እብ ደረጀት አቅሊም ግብለት በሐር ቀያሕ፣ ሐበና ሕር ሕርያና እባ ትብል ስቅራት ዮም 23 ማዮ ዲብ መዲነት ዐሰብ እብ ነያረት ተዐየዳ። እሊ ለከስስ ተቅሪር ብና፣ ተፋሲሉ ሄኒ ምን ዓሻ ዑስማን። 31ይ ዒድ ሕርየት ኤረትርያ እብ ደረጀት አቅሊም ግብለት በሐር ቀያሕ ሐበና ሕር ሕርያና እባ ትብል ስቅራት፣ ዮም 23 ማዮ ዲብ መዲነት ዐሰብ እብ ነያረት ተዐየዳ። እተ ሓክም አቅሊም ሰፊር መሐመድ ስዒድ መንታይ፣ ሱልጣን ረሓይተ ዐብደልቃድር ዳውድ፣ ቅያደት ዴሽ ወብዕዳም መስኡሊን ወሸዐብ ለሻረከው እተ ዒድ፣ እግል አግመሎት ለአምዕል ለአዳላ ወተርጀመት ሕርየት እተ ክምሰልሁመ፣ ጀላበ ለትደፍዐ ዐውል ቃሊ ወለተአረፍዐ አማነት ለሸሬሕ ናይ ዓዳት ወፈን በርናምጅ ቀደመ። ሰፊር መሐመድ ስዒድ መንታይ እተ ቀደመ ከሊመት፣ ምን ጽልመት ዲብ በርሀት ለአፍገረተነ አምዕል ቃልየት ሰበት ተ፣ ሸዕብ ኤረትርያ ዲብ ዐድ ወካርጅ እግል ሕሽመተ ወምስል ዐውለ እበ አትገይስ ገበይ ክም ለዐይደ እንደ ሐበረ፣ ዮም ዓመትመ ፈድል መዳፍዐት ትርድት ወናይ ወዲ መቅደረቱ እት መርሐለት ሐዳስ እንደ ገብአ ለዐይደ ሰበት ሀለ ፍንቲት ክምሰልበ ሐበረ። ምን ሄራር ዐማርነ እግል ለዐንቅፈና ለአትሐበከ ዋይዲባት ወዐዳዋት እተ ክምሰልሁመ ወራታት ፈድል ሩእያትነ ዋድሐት ወዐገልነ ሕር ክምሰል ጋብሀናሁ ለሐበረ ሰፊር መሐመድ ስዒድ፣ እተ መጽእ ወክድ እግል ልሳድፍ ለአቀድር ክእነ ለመስል ዛሂራት እግል ነአፍሽል፣ መዳፍዐትነ ወመዳላይነ ረሸዶት ምህም ክምሰልቱ አትፋቀደ። ሙዲረት ዓም ቅስም ዓዳት ወርያደት አሰይደ ሓዋ መሐመድ እብ ጀሀታ፣ 31ይ ዒድ ሕርየት ዲብ ክለን እዳራት ደዋዬሕ ሸዐብ ምስል አንፋር ቅዋት ድፋዕ እንደ ገብአ እብ ነያረት ለዐይዱ ክምሰል ጸንሐ እንደ ሐበረት፣ ዶሮም ለቀደመው ጀሃት ሐመደት። በራምጅ 31ይ ዒድ ሕርየት ኤረትርያ ዲብ መዲነት ዐሰብ አስክ ዮም 26 ማዩ እት ሐረት ራስ ጎምቦ እብ በራምጃት ዓዳት ወፈን እግል ለአተላሌ ክምሰልቱ ወኪል ኤሪና ሐበረ። ስካን መዲነት ዐሰብ ዲብ ዮም 21 ማዩ ዲብ እዳራት ደዋዬሕ ሸካይቶ፣ ዐሰቡይ ወብሌን ኮማ ዳሳት እንደ አዳለው እብ ነያረት ክምሰል ዐየደው ለልትፋቀድ ቱ። ኤረትርዪን ስካን ሆለንዳ፣ ጅዳ ስዑድያ፣ ቬና ኦስትርያ ወሻርሎት ቅብለት ካራሎይና ዒድ ሕርየት ኤረትርያ እብ ነያረት ዐየደው። አዜመ ለለከስስ ተቅሪር ሀለ ወተፋሲሉ ምን ሙሳ መሐመድ አድም። ኤሪትርዪን ስካን ሆላንዳ፣ ጀዳ ስዑድያ ወቬየና ኦስትርያ፣ ዋርሸሎት ቅብለት ካሮላይነ፣ ሐበና ሕር ሕርያና እበ ለትብል ስቅራት ዒድ ሕርየት ኤሪትርያ እብ ነያረት ዐየደው። ኤሪትርዪን ስካን ሆላንዳ ዲብ ዮም 20 ማዮ ዲብ መዲነት ራይስባክ እተ ለወደወ ሐድ 1000 መዋጥኒን ለሻረከው ዲበ ዓደት፣ ርኢስ ልጅነት አዕያድ አሰይድ ምክኤል ተስፈማርያም፣ ሸዐብ ኤሪትርያ እት ዐድ ወዲብ ካርጅ ዲብ አምጾት ሕርየት ውሕፍደት ስያደት ወጠን ለአርአያ ውሕደት ወፈራሰት ወለሰጀለየ ዐውቴ አዜመ ዲብ በርናምጃት መዳፍዐት እበ ለትወቀለት ደረጀት ደግመ ክምሰል ሀለ እንዴ ሐበረ፣ መስተቅበል ኤሪትርያ ባሪህ ወደማነት ለቡ ክምሰል ቱ ሸርሐ። ሰፊር ኤሪትርያ ዲብ እትሓድ ኦሮጳ ወድወል በኒሉክስ አሰይድ ነጋሲ ካሳ እብ ጀሀቱ፣ ለሐልፈየ 30 ሰነት ክመ ቀደሜሀን ለዐለየ 30 ሰነዋት ግድለ እግል ተሕሪር፣ ሸዐብ ኤሪትርያ እብ ውሕደቱ ትርድት፣ ዐገሉ ሕር፣ ፍቲ ወጠን ወመዳፍዐቱ ትርድት ዐጃይብ ለሸቀ እተን ክምሰል ዐለያ፣ ክል ሰነትከ እብ ነያረት ላልትዐየድ ዒድ ሕርየት ህዬ፣ ተአምርተ ናዩ ክምሰልቱ እንዴ ሐበረ፣ እግል ሸዐብ ኤሪትርያ ወቅዋት ድፍዑ አሰናይት ትላብጽሔነ ቤላ። ኤሪትርይን ስካን ጅደ ስዑድያመ፣ ዲብ ዮም 19 ወ20 ማዮ እተ ለወደዉ እብ ፍረቅ ሩእየት ናይ ደረሰ መድረሰት ጃልየት ኤሪትርይን እበ ትቀደመ ዲቡ ጽበጥ ለገምለ ዒድ መስኡል ቀድያት ጃልየት ወሸዐብ አሰይድ መሐመድ ዐሊ፣ ዲበ ለአስመዐየ ከሊመት ሸዐብ ኤሪትርያ እግል 24 ማዮ እብ ሐበን ዛይድ ላለዐይዳ ወለፈቅዳ፣ ተርጀመት ናይላ ዳፍዐዩ እግለ ዐውል ቃሊ ሰበት ልፍህም ክምሰልቱ እንዴ ሐበረ፣ ኤሪትርያ እብ መዳፍዐት ሸዐባ ወቅዋት ድፍዓ ክምሰል ትትሐሸም ወትትከጀል ሸክ ክም አለቡ አከደ። እት ካቲመ ናይላ እብ አናሺድ፣ አሽዓር ወሐልየት ወብዕድ በርናምጃት ለገምለት ዓደት፣ እብ መናሰበት ዒድ ሕርየት ሐድ ክልኤ ሳምን ለአተላለ ወራታት ርያደት እቱ ለተዐወተው ጀዋይዝ ተህየበ። እሊ ክእነ ዲብ እንቱ፣ ዲብ መዲነት ሻርጅሎት ቅብለት ካሮላይነ ለነብሮ መዋጥኒን፣ ዲብ ዮም 21 ማዮ ዲበ ለወደው ዒድ ሕርየት ውሕደቶም እንዴ አተረደው መዳፍዐቶም ክምሰል ለአደቁበ አከደው። 24 ማዮ ሸዐብ ኤሪትርያ ምን መግዘም እስትዕማር እብ ግድላሁ ወእስትሽሃዱ እንዴ ትባልሐ፣ ሕርየት ለአከደ እተ አምዕል ክምሰልተ ለሸርሐው ከሊማት ለቀደመው መስኡሊን መትነዛም ወጠን፣ ማለ ታሪክ ለሸቀ ሸዐብ፣ ዮምመ ፈህሙ ወመሰባሉ እንዴ ዐባ፣ ዲብ መዳፍዐት ዐዳዋት ለቀዳም ታሪኩ ዲብ ደግም ልትረአ ህለዮቱ፣ ወራታት መትወራራስ ለለርኤ ክምሰልቱ ሸርሐው። ዲብ መዲነት ቬና ኦስትርያ ለነብሮ ኤሪትርይን እብ ጀሀቶም፣ ውሕደቶም ለለርኤ ወለለአተርድ ዒድ ናይር ወደው። እታ እብ ዕፈ ዓዳት ወጠን ወዝያድ ኩሉ ህዬ ዲብ አጀኒት ለአተጅሀ በርናምጅ እበ ለተሌት ዓደት፣ ፈተች ወመሳኒት ኤሪትርያ ወኢትዮጵይን፣ ሶዳንይን፣ ውላድ ግብለት ሶዳን ወውላድ ኦስትርያ ወብዕዳም ሹርካም ዲብ ዐለው። እብ መናሰበት ዒድ ሕርየት፣ ፈራሰት ሸዐብ ኤሪትርያ ዲብ ሐልፈ መራሕል ግድላ ወመዳላዩ እግል መዳፍዐት ወዐማር ለሸርሕ ዕፈ ፈን፣ ማለ 22 ማዮ ዲብ ሲነመት ሮማ ትቀደመ ወእብ ኤሪ ቲቪ ሙባሽር ቀርበ። ምን ልጅነት ናይላ በርናምጅ ፈናን ወልደስላሴ ዑቅባዝጊ እግል ኤሪና ተሀቤ ሐብሬ፣ ለእብ ፍርቀት ሪም ወፍርቀት ስስዒት ሜራስ ለትቀደመ በራምጅ፣ ፈሀም፣ ረታዐት፣ ዐድል፣ መዳፍዐት፣ ፈራሰት ወአውረሶት፣ መተንካብት ኖስ፣ ዐማር፣ መብዳኢ በሪክ ሸዐብ ወሕኩመት ኤሪትርያ ለለርኤ ሐልየት ወአሽዓር ከምክም። ዲብ ዮም 21 ማዮማ ዲብ ሲነመት አዝመረ ሐልየት ወድራማ ለከምክም ዕፈ ዓዳት ወፈን ቅዱም ክም ዐለ ልትፈቀድ። ዮም እት መራክዝ ፍሑስ አቅሊም ምግብ እበ ገብአ ፍሑሳት ላቦራቶሪ መስከቡ አቅሊም ግብለት ደቀምሐሬ ላቱ ኦሮት መዋጥን ኮሮና ቫይረስ ክም ጸንሐ እቱ ተአከደ። ልክነ ዲብ እንቱ፣ ኮሮና ቫይረስ እንዴ ረክበዮም ከዲብ እስብዳልየት አቅሊም ምግብ መርዓየት ገብእ እግሎም ለጸንሐው አርበዕ መዋጥኒን እንዴ ሐየው ትሳርሐው። በአሳስ እሊ ዓም ብዝሔ ለኮሮና ቫይረስ ለረክበዮም መዋጥኒን አስክ ለዮመተ 9755 ባጽሕ ሀለ። 9644 ምን እሎም እንዴ ሐየው ለትሳርሐው፣ 103 ለሞተው ወሰማን አስክ ለሐን መርዓየት ለሀለው ቶም። ውዛረት ዓፍየት 23 ማዮ ሰነት 2022። ዲብ እስብዳልየት መርጃዕየት ኦሮታ እብ መዓውነት ኤርትርይን ወውላድ ኦስትርያ ሰብ መቅደረት እግል 52 ጅና ፍንቲት ዐመልየት ንዛም ሽን ገብአት። እበ ምን ዮም 16 አስክ 20 ማዮ ለትሰርገለ ወራት ናይ ንዛም ሽን መሻክል ለዐለ እግሎም 36 ጅና ዐመልየት ገብእ እግሎም እት ህሌት፣ እብ ሐስወት ከላዊ ልትጀረሶ ለዐለው 16 ጅና እብ ጮርሕ ለተለ አግቡይ ክምሰል ሳረው፣ ዲብ እስብዳልየት መርጃዕየት ኦሮታ መስኡል ቅስም ዐመልያት ዶክተር ዮሴፍ ተወልደ ሐበረ። እብ ፕሮፌሰር ሪካቦና ማርክስ ለትመርሐ ሐሽም ሐካይም ኦስትርያ፣ ዲብ ዐድና እግል 30 ኢነቱ ክም መጽአ ለሐበረ ዶክተር ዮሴፍ፣ እብ ዓመት መሻክል ሽን ለዐለ እግሎም 1386 አጀኒት ወሐስወት ከልከላዊ ለዐለት እግሎም 186 ጅና ዐመልያት ክምሰል ወደ ሸርሐ። እምበል እሊ፣ ዲብ ሐልፈ 20 ሰነት እብ ለትፈናተ ሐሽመት ሐካይም ውላድ ካርጅ እግል ዝያድ 2000 መዋጥን ናይ ልብ ዐመልያት ክምሰል ገብአ፣ ለእስብዳልየት ምን ወክድ እት ወክድ እባ ጾረቱ አላት ጥውር ህዬ ዲብ ወራት ዶር ቀድም ክምሰል ህሌት አፍሀማ። እተ ቅስም ምን ሰነት 2014 አስክ 2017 18 ምን ኩለ አቃሊም እግል ለመጸው ምን 1 እስክ 15 ሰነት ለዐማሮም ዝያድ 1700 አጀኒት ናይ ረአስ ወዓሳብ ወናይ ነከክ ወአንያብ ዐመልያት ክምሰል ገብአትመ ዶክተር ዮሴፍ አትአመረ። ኦሮት ምን አግደ ሀደፍ ናይለ ምስል ውላድ ካርጅ ሰብ መቅደረት እባ ትገብእ መዓወነት ለገብእ ሰዳይት ዓፍየት፣ መትባዳል ተጃርብ ወከሲብ ምህነት ክምሰልቱ እንዴ ሐበረ ሄነ፣ እብ ፍንቲት እብ ምህነት ዐመልያት ርሕከ እግል ትቅደር ለሰደ ክምሰልቱመ አውደሐ። እት ደንጎባ ዶክተር ዮሴፍ ዋልዴን አጀኒቶም መሻክል ዓፍየቶም አጊድ እግል ልፈርጎ ወዲብ መአሰሰት ዓፍየት እግል ለምጽዎም እንዴ አትፋቀዳ፣ ዲብ አቃሊም ለህለው ሰብ መቅደረት ዓፍየት ሕድ ለሸብሕ ዐመልያት ፍንቱይ ለለአትሐዝዮም አጀኒት ዲብ እስብዳልየት ኦሮታ እግል ልንድኦም ተሐሰበ። ሐቆለ መትዓደይት አክባር ካርጅ። አሜሪካ፣ እቅትሳድ ኢንዶ ፓሲፊክ እባ ገንሕ ለቀደመቱ ይማም፣ ዲባ መንጠቀት ለባቱ ዐሚም እቅትሳድ እግል ተአክድ ለአመመ ዋይዲባት ሲያሰት ክምሰልቱ እንዴ ሸርሐት፣ ሕኩመት ቻይና ትቃወመቱ። ሕኩመት ቻይና እሊ ተሐብር ለህሌት፣ ዲብ ግብለት ኮርያ ወጃፓን ዝያረት ወደ ለሀላ ርኢስ አሜሪካ ጆ ባይደን፣ ለይማም ሐዲስ እት መዓል እግል ልውዓል ሐቆለ አትአመራቱ። ወዚር ካርጅየት ቻይና ዋንግ ዩ ማለ 22 ማዮ ናይ ፓኪስታን ተንጃሁ ቢላዋል ቡሁቶ ዛርዳሪ እንደ ትከበተ ሐቆለ ወደዩ ህድግቱ፣ ቻይና መዓወነት መንጠቀት ለለአትናይት መባደራት ክም ተአይድ እንደ ሐበረ፣ ፈርግ ወደግሽ እግል ለሀርስ ለልትነሳእ ምስዳራት አሜሪካ ላኪን ክምሰል ኢትከበተቱ ለአከዳ። ወዚር ዋንግ ዩ፣ አሜሪካ ምና ለባቱ ሀደፍ ስቱር ዐገል እቅትሳድ እንደ ትሸነከት፣ ሸራከት ትጃረት ፍትሐት እግል ተአይድ ልኡኩይ ሀላ። እት ሐርብ ዩክሬን፣ ዴሽ ሩስያ ወቅዋት ድፋዕ መንጠቀት ሎሃንስክን ዝያድ 95 ምእታይት ናይለ መንጠቀት ክም ጸብጣ ውዛረት ድፋዕ ሩስያ ማለ 22 ማይ አትአመረት። ለውዛረት ዲባ ሸርሕነያ፣ ዲብ አቃሊም ዶኔስክ ወሉሃንስክ ለዐለ መክዘን አስለሐት ጄሽ ዩክሬን ክምሰል ደመረ እንደ ሐበረት፣ ቅዋት ዩክሬን መዳይን ሴቭሮዶኔትስክ ወሊሲቻንስክ ሌጣ ጻብጥ ክምሰል ሀላ ሸርሐ። ሩስያ ልትሸርሕ ለሌት ሐርብ ዩክሬን ዲብ ዮም 24 ፈብራይር ሐቆላ ቀንጻ፣ ምጅልስ ዩክሬን መደት 30 አምዕል ዕሉኑ ለዐለ ቃኑን ዐስከር እስክ ዮም 23 ኦጎስት ክም መደዩ ዲባ ልትሸርሐቱ ለሀለ ወክድ ቱ። ሩስያ ዲብ ካልኣይ ገጽ ሐርብ ዩክሬን አቃሊም ሉሃንስክ ወዶኔስክ እግል ተሐርር ትወድዮ ለህሌት ህጁማት ተአደቅቡ ክምሰል ህሌት ቱ ለልትአመር። ደግሽ ሱርያ እብ ህድግ ሰላም ወስያሰት እግል ልትባላሕ ለለቀድር እጅትማዕ ልጃን ምጅልስ ለዐድ፣ ዲብ ግርበት እሊ ወርሕ ጎና ዲብ መዲነት ጀኔቫ ስዊዘርላንድ እግል ልግባእ ክምሰልቱ ትሸርሐ። እሊ 50 ምን ወካይል ሕኩመት፣ 50 ምን ወካይል መትቃውመት ወ50 ምን መደንይን ሱርያ እባ ለአንፋራ ልጅነት፣ እብ መባደረት መነዘመት ምጅልስ ቅራን ለገብእ ስታት ደስቱር ሐዲስ ክምሰል ለሀድግ ተሐበረ። ክም ክፋል ናይላ ፍንቱይ ልኡክ መነዘመት ምጅልስ ቅራን ዲብ ቀድየት ሱርያ ጄየር ፔደርሰን፣ ማለ 22 ማዮ ዲብ መዲነት ደማስቆ ዝያረት እንደ ወዳ፣ ምስል ወዚር ካርጅየት ፈይሰል ሚቅዳድ ክምሰል አመሕበራመ ትሸርሐ። አርእስ አክባር እብ ድግማን። ሰፋረት ኤርትርያ ወዲፕሎማሲን ዲብ አቶብያ ዒድ ሕርየት እብ ነያረት ዐየደው። መዓወነት ኤርትርዪን ወውላድ ኦስትርያ እግል 52 ጅነ ፍንቲት ዐመልየት ገብአት። ቻይና፣ አሜሪካ ለቀደመቱ ዐሚም እቅትሳድ ኢንዶ ፓሲፊክ ለሀደፉ ይማም ትቃወመት። ሩስያ 95 ምን ምእት ምን መንጠቀት ሉሃንስክ ናይ ዩክሬን ክም ጸብጠት ውዛረት ድፋዕ ሩስያ አከደት። ደግሽ ሱርያ ሐል ሲያሲ እግል ልርከብ ደንጎባ ለወርሕ ጎና እጅትማዕ ክም ገብእ ተአመረ። ሓይሳም መተቅብለትና አክባር ዲብላ ታም ሀላ፣ ምስላ ታርፍ ለሀለ በራምጃትና ነሐድገኩም ወሽኩረን።